ಶ್ರೀ ಶಿವ ಸಹಸ್ರನಾಮವನ್ನು ಕಲಿತಾ ಇದ್ದೀವಿ. ಗ್ರಾಮರ್ ಪ್ರಕಾರ ಹೇಗೆ ಕಲಿಬೇಕು ಎಲ್ಲವನ್ನು ತಿಳಿತಾ ಇದ್ದೀವಿ. ಈಗ 40 ಶ್ಲೋಕಗಳನ್ನು ಕಲ್ತಿದ್ದೀವಿ. ಮುಂದಕ್ಕೆ ಈಗ ಹೋಗೋಣ. ದಶಬಾಹುಸ್ತ್ವ ನಿಮಿಷೋ ನೀಲಕಂಠ ಉಮಾಪತಿಃ ವಿಶ್ವರೂಪಸ್ವಯಂ ಶ್ರೇಷ್ಠೋ ಬಲವೀರೋ ಬಲೋಗಣಃ. ದಶಬಾಹುಸ್ತ್ವ ನಿಮಿಷೋ ನೀಲಕಂಠ ಉಮಾಪತಿಃ ವಿಶ್ವರೂಪಸ್ವಯಂ ಶ್ರೇಷ್ಠೋ ಬಲವೀರೋ ಬಲೋಗಣಃ. ಗಣಕರ್ತಾ ಗಣಪತಿಃ ದಿಗ್ವಾಸಾ ಕಾಮ ಏವ ಚ ಮಂತ್ರವಿತ್ ಪರಮೋ ಮಂತ್ರಃ ಸರ್ವಭಾವಕರೋ ಹರಃ. ಗಣಕರ್ತಾ ಗಣಪತಿಃ ದಿಗ್ವಾಸಃ ಕಾಮ ಏವ ಚ ಮಂತ್ರವಿತ್ ಪರಮೋ ಮಂತ್ರಃ ಸರ್ವಭಾವಕರೋ ಹರಃ. ಕಮಂಡಲುಧರೋ ಧನ್ವಿ ಬಾಣಹಸ್ತಃ ಕಪಾಲವಾನ್ ಅಶನೀಶತಗ್ನಿ ಖಡ್ಗಿ ಪಟ್ಟಿಶೀಚಾಯುಧಿ ಮಹಾನ್. ಕಮಂಡಲುಧರೋ ಧನ್ವಿ ಬಾಣಹಸ್ತಃ ಕಪಾಲವಾನ್ ಅಶನೀಶತಗ್ನಿ ಖಡ್ಗಿ ಪಟ್ಟಿಶೀಚಾಯುಧಿ ಮಹಾನ್. ಸ್ರುವಹಸ್ತಃ ಸುರೂಪಶ್ಚ ತೇಜಸ್ತೇಜಸ್ಕರೋ ನಿಧಿಃ ಉಷ್ಣೀಷಿ ಚ ಸುವಕ್ತ್ರಶ್ಚ ಉದಗ್ರೋ ವಿನತಸ್ತಥಾ. ಸ್ರುವಹಸ್ತಃ ಸುರೂಪಶ್ಚ ತೇಜಸ್ತೇಜಸ್ಕರೋ ನಿಧಿಃ ಉಷ್ಣೀಷಿ ಚ ಸುವಕ್ತ್ರಶ್ಚ ಉದಗ್ರೋ ವಿನತಸ್ತಥಾ. ದೀರ್ಘಶ್ಚ ಹರಿಕೇಶಶ್ಚ ಸುತೀರ್ಥಃ ಕೃಷ್ಣ ಏವ ಚ ಶೃಗಾಲರೂಪಃ ಸಿದ್ಧಾರ್ಥೋ ಮುಂಡಃ ಸರ್ವಶುಭಂಕರಃ. ದೀರ್ಘಶ್ಚ ಹರಿಕೇಶಶ್ಚ ಸುತೀರ್ಥಃ ಕೃಷ್ಣ ಏವ ಚ ಶೃಗಾಲರೂಪಃ ಸಿದ್ಧಾರ್ಥೋ ಮುಂಡಃ ಸರ್ವಶುಭಂಕರಃ. ಅಜಶ್ಚ ಬಹುರೂಪಶ್ಚ ಗಂಧಧಾರಿ ಕಪರ್ದ್ಯಪಿ ಊರ್ಧ್ವರೇತ ಊರ್ಧ್ವಲಿಂಗ ಊರ್ಧ್ವಶಾಯೀ ನಭಸ್ಥಲಃ. ಅಜಶ್ಚ ಬಹುರೂಪಶ್ಚ ಗಂಧಧಾರಿ ಕಪರ್ದ್ಯಪಿ ಊರ್ಧ್ವರೇತ ಊರ್ಧ್ವಲಿಂಗ ಊರ್ಧ್ವಶಾಯೀ ನಭಸ್ಥಲಃ. ತ್ರಿಜಟಿ ಕ್ಷೀರವಾಸಾಶ್ಚ ರುದ್ರಸ್ಸೇನಾಪತಿರ್ವಿಭುಃ ಅಹಶ್ಚರೋ ನಕ್ತಂ ಚರಃ तिग्ममन्युः सुवर्चसः, तिग्ममन्युः सुवर्चसः। त्रिजटी क्षीरवासश्च रुद्रः सेनापतिर्विभुः। अहश्चरो नक्तञ्चरः तिग्ममन्युः सुवर्चसः। गजः दैत्यः कालो, गजः दैत्यः कालो लोकधाता गुणाकरः, लोकधाता गुणाकरः। सिंहशार्दूलरूपश्च, सिंहशार्दूलरूपश्च आर्द्रचर्माम्बरावृतः, आर्द्रचर्माम्बरावृतः। गजः दैत्यः कालो लोकधाता गुणाकरः। सिंहशार्दूलरूपश्च आर्द्रचर्माम्बरावृतः। कालयोगी महानादः, कालयोगी महानादः सर्वकामश्चतुष्पथः, सर्वकामश्चतुष्पथः। निशाचरः प्रेतचारी, निशाचरः प्रेतचारी भूतचारी महेश्वरः, भूतचारी महेश्वरः। कालयोगी महानादः सर्वकामश्चतुष्पथः। निशाचरः प्रेतचारी भूतचारी महेश्वरः। बहुभूतो बहुधरः, बहुभूतो बहुधरः स्वर्भानुरमितो गतिः, स्वर्भानुरमितो गतिः। नृत्यप्रियो नित्यनर्तो, नृत्यप्रियो नित्यनर्तो नर्तकः सर्वलालसः, नर्तकः सर्वलालसः। बहुभूतो बहुधरः स्वर्भानुरमितो गतिः। नृत्यप्रियो नित्यनर्तो नर्तकः सर्वलालसः।